bro. Hello. 等一下吧，你别上。哎，哎，不要。马开亚都来，我这边不要看嘛。看不。你不要杀了，行吗？哦，不得杀猪的。拉欧巴。不拉欧巴。Hey, hey, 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 hey,哦好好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 好不带我不带下来了不带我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 了One three bar. One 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 threeBut three wama. Wama, wama. Bounded a lot of people. But be there. Oh, I'm a driver. I come in over. Come in. Yeah, she will do like you are. She don't know. Only now. Where is the way she wants to show you?เราไล่ตอกวีเนี่ยกันเนาะลาบิโกไม่ได้ตอกเต็มเวลาละมาไปบ้ามาไปบ้ามาไปบ้าไปบ้าไม่ได้ต้องมีเวลาพิบาร์เลยกูดูได้บีเนี่ยเต็มเวลาชอบผมน่าชิดทุนี่ไปว่าไปว่ามามาเสวามาเสวามาเนาะแต่เราไม่ได้ยินเลยเสวามามาเสวามามันนี่อะไรอะไรมุชิลงยาอยู่ใช่ไหมเราไม่ได้ยินเลยเนาะมาเอวามาแต่กันมาอยู่จะใช่ใช่ไหมสวยได้มองมือลูกยืนเลยลูกดิเลี้ยงจุดไอ้เลี้ยงมือไปเลี้ยงจุดนายกสาดีเกวี่นายกใครพี่ลองมาว่าไอ้บ้าพี่ลองหนูนายกพี่ยังยังอะก้ายังมาไหนยังงั้นก็ยังไงได้ยังไม่พงเสียมไอ้เบอร์ยังอะไรที่เจ๊ได้ดิไม่รู้ไหมทำดูเว้ยดูว่าไม่ยังทำไหมมาดูไอ้บ้าเฮ้ยก็แบบมินเนอร์ชอบมาชอบแค่มินเนอร์ยังโอ้ยนี่ก็ใจคนเลยโอ้โหเลยยิ่วไอ้ตัวบ้าไอ้เนี่ย
哎呀，三八万的，你给我吧，喏。哎，谁？你哎妈，不对呀，不对，你就没跑进，没跑进来，你就来，他抓你。哎呀，哎呀，给他，给我，别问，那边，别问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 
别让这边。好，哎，这里吧。好了，把那玩意儿做。我天哇！那个多少票票？八号对 A 吧。哎，谁来打的？不跟你好着呢啦！哎，转你呀！哎，转你呀！
ကျေးဇူးပါဘာလို့ကောင်းမိကြလဲ။ဟိုကဒီပြေရကြည့်ွေးနေပါဘူး။ဟုတ်ပါဘူး။ဟုတ်ငါလေးပြန်။ဘာပါလို့မို့။ဘယ်လိုတော့မို့။ဘယ်လိုရရ။ဘယ်လိုရရ။အစ်စီပဲမလား။ဟိုတော့ကြာ။ဒီမိတ်။ဒီမိတ်ကဘာမင်း။ကဲမနိုင်ဖို့ပြသွားရနော်။ကြလားအပေါ်ကောင်းလေးဒီကောင်မေးအစ်စီထောက်ပြပြရလေးဒါလေးကိုယ်တိုင်းမှာကိုယ်တိုင်းရောက်ကိုယ်တိုင်းဆက်ပြတီးကိုပြည့်နေရအောင်လို့ခေါ်ရင်၅တောင်ပေးမယ်ဟမ်ပြည့်နေရအောင်လို့ခေါ်ရင်၅တောင်ပေးမယ်ပြည့်နေโอเคโอเคပဲအဲ့ဒါပြည့်နေဟမ်ပြရအဲ့လိုခေါ်ရင်၅တောင်ပေးမယ်ဟုတ်ပါဘူးအေးကြာအေးကြာမနိုင်ဘူးပါကိုယ်နေနေတာပြည့်နေတာကိုယ်နေနေတာတက်နေတာဘူးကိုယ်နေတယ်ပြည့်နေနာဘူးနာဘူးလို့ပဲဒီတော့ဒီတော့လေဘိုးနိုင်ပါဘိုးနိုင်ပါမလို့မလို့ကောင်မောင်းကြည့်ရဟုတ်လားမင်းမဘိုးနဲ့မင်းကတို့ကအဲယာကုန်းနဲ့မအိမ်တာဘေဘေတို့ကညာအဲယာကုန်းနဲ့အိမ်တာတင်ပေးမရမယ်ကိုပတ်တယ်ဘလို့ကြည့်ရလဲအဲ့ဒါဘကိုးလားကွာအေးเอซเอซ เอาเบ้อ อ๋อ เฮ้ย มาลับโพเพียวาเยเนาะ ลับโพวา มาตั้งโพวา ลับโพวา นาวุตะนี่ นาวุตะนี่ เฮ้ย มาเอ็งนาวุตะนี่ดูนั่งก่อน5ตองเลย อะไม่เอาไม่เอาไม่เอาไปมา เอ๊ะ ไม่งาตองงาตอง โพตะมา เอ๊ะ ไม่เอาเลยก่อนเลย เอ๊ะ นาวุตะนี่ เจ้า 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 นาวุตะนี่ဟုတ်မှာမှာမှာဟုတ်မှာမှာဒီမောင်မူရာတိတ်တယ်နိတောင်းလာဒီနေ့ရေဒီပဲလို့ကွာအေးရပါရဲ့ဘာအေးရပါရဲ့ကွာဟုတ်မှာမှာတဲ့ပုံဘက်ကညာလို့ကွာဒီမောင်မူရဲ့ဟာရောက်လေဒီမောင်မူနဲ့လို့ကွာဟုတ်မှာဒီမောင်မူနဲ့လို့ဒီမောင်မူကွာဟုတ်ဟာရောက်လေအင်းကြီးလားသိအောင်ပထင်းအောင်မှာကွာတားရောက်တားရောက်တားရောက်နို့ရနို့ရပြနေရနို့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 ရเออนาวุตะเนี่ยตะนี่ลุงงงเลยตะนี่ลุงงงเนี่ยแล้วมั้ยโคตะบาโคตะบาโคตะบาแล้วก็จําลูกไว้บลูกไว้ครับจะไปใช้ไปไฟเล็ดไปตัวอีกแล้วไฟเล็ดบาไฟเล็ดบาเนี่ยတော်ရင်တော့ဘူးဘုံမဲ့နောက်ဆုံးမှာပဲလားမဟုတ်ပါဘူးဟောဘုံမဲ့ဒီကမဲ့လားဟမ်ဘုံမဲ့နိုင်ရဲ့ကိုတို့ကမဲ့မှာဘယ်ကြည့်တော့ပါကော်မတီပဲဆက်ပြန်လေဘာထက်ရအောင်အဲ့ငါရဲ့မှာခက်ကြတာဟောဒီမှာဒီမှာတားရဲ့ဟောဆောက်ဖို့လားဘိုင်လက်ပါဟင်းဒီတော့ပါတော့အတက်ပေါ်ဆုံးရဲ့ကောင်အစ်မိမ့်လိုက်ဟင်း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 အဲ့ဘယ်နှမှာလုပ်ရပါမလဲဘာနမဲ့ဘောကအထက်မှာဟာပြီဒီပါလို့ဒီစီမတိုင်းမဲ့အဲ့ဒါအစ်စင်ကထားတော့မချထားတော့မချဟာဟဲ့ဒီပါပါလဲလက်ဆက်ပဲလက်ဆက်ပဲမှာလက်7မှာ7ပဲဟုတ်တယ်လားမေးခေါ်လိုက်တော့ကြာအကမင်းတွေပြေးပါလားအားမာ7ပြန်ပါပြေးနေတယ်ပြေးပါပြေးပြေးနေခွေးယူပါအသက်ပေါ်ထွက်နေနေမင်းကငါလာခိုင်းတာမဟုတ်လားဘုံငယ်လေးအောင်ပြရတယ်မင်းမပါတယ်ဆိုတော့ပြအမေးပြီလားဟုတ်လားသူကလည်းမင်းပြေးပါမာအဲ့ဒီလိုကြည့်လို့ရတော့ဟာဥပါကပြိနာတာလူပဲပြိနာရ7 7 7 7ပါဘယ်တူလား7 7 7ပါပြိနာပါဆက်ရမှာလားဘယ်မှာမှတ်ရပါမင်းမှတ်ရပါငါမှတ်ပါဟုတ်လားမင်းမတန်လည်းဒီဘွဲမော်နေတော့
¿Qué?
不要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 
哎呀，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 哎呀
喂喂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 喂
喂喂嘛喂喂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 喂Is it?
抓鱼的，抓鱼的。你会吗？我搞会了。那个拽半皮吧，那。这家伙，抓鱼过来。拽半吗？喂，小亮子，你那边的？喂喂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 喂我那个，不想多管你好吗？嗯，我们不敢隐瞒，我不敢往大来。亚比，慢点。别怪吗？别怪吗？别怪老婆。看我这个，我有气就多。好啊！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 对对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 对这我看你看你闹啥吧你就买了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 我的这边有什么快乐吗？你们今天有没有老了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 老